ܩܦܠܐܘܢ ܬܪܝܢܬܐ ܦܣܘܩܐ ܩܕܡܝܐ. ܕܝܠܝܬܐ ܕܛܟܣ̈ܐ ܡܚܕܘܪ̈ܝܐ. ܕܝܠܝܬܐ ܕܛܟܣ̈ܐ ܡܚܕܘܪ̈ܝܐ. ܦܣܘܩܐ ܚܕܬܐ ܝܠܗ خصائص النظام البيئي ܡܘܕܝ ܝܢܐ. ܐܪܐ ܫܘܐܠ ܠܘܟ ܚܕ ܝܘܡܢ ܡܐ ܚܝ̈ܐ ܒܪܝ ܚܝ̈ܐ ܘܐܝܟܐ ܝܢܐ؟ ܐܝܟ ܕܐܝܠܢ̈ܐ ܒܪܬܘܩܠ̈ܐ ܠܐ ܪܘܝ ܓܘ ܒܪܝܐ. ܦܝܠܐ ܠܐ ܡܨܐ ܚܝܐ ܩܛܒܐ ܡܘܓܕܠܐ. ܟܠܝܗܝ ܒܪܝ ܚܝ̈ܐ ܡܨܝܬܐ ܥܠ ܬܝܓܬܐ ܘܓܘ ܒܢܝܬܐ ܕܐܝܬܘܬܝܗܝ. ܡܫܘܚܠܦ ܠܗ ܐܢܝ ܒܢܝܬ̈ܐ ܒܬ ܚܙܬ ܚܕܟܡܐ ܡܢ ܐܢܝ ܒܪܝ ܚܝ̈ܐ ܥܣܩܘܬܐ ܓܘ ܚܝܘܬܝܗܝ. ܐܝܬܠܢ ܚܫܚܬܐ ܓܘ ܕܗܘ ܦܣܘܩ ܒܫܩܠܚ ܛܟܣܐ ܡܚܕܘܪܝܐ، ܟܢܘܫܬܐ ܚܝܘܬܢܝܬܐ، ܟܢܘܫܝܐ ܚܝܘܬܢܝܐ، ܡܘܙܓܐ، ܕܫܢܬܐ، ܡܠܚܘܬܐ. ܐܢܝ ܚܒܪ̈ܢܐ ܚܕܬ̈ܐ ܒܗܘܝ ܕܗܘ ܦܣܘܩܐ ܩܕܡܝܐ ܒܚܙܚ ܠܗ. ܒܐܡܪܐ ܠܐܟܐ ܒܪܝ ܚܝ̈ܐ ܟܠ ܚܕ ܐܝܬܠܗ ܫܘܦܐ ܕܓܢܗ، ܐܡܝܪܗ ܐܝܠܢܬܐ ܕܒܪܬܘܩܠܐ ܠܐ ܡܨܝ ܚܝܐ ܓܘ ܨܚܪܐ، ܦܝܠܐ ܠܐ ܡܨܐ ܚܝܐ ܕܘܟܬܐ ܕܬܠܓܐ، ܟܠ ܚܕ ܐܝܬܠܗ ܬܝܓ ܠܗ ܓܢܗ ܕܝܗ، ܐܝ ܕܘܟܬܐ ܕܝܠܗ ܒܚܝܐ. ܐܢ ܫܘܚܠܦ ܠܗ ܓܘ، ܫܘܚܠܦ ܠܗ ܐܝ ܕܘܟܬܐ، ܒܚܙܝ ܥܣܩܘܬܐ ܕܚܝ̈ܐ، ܐܢܝ ܚܝܘܬ̈ܐ ܐܢ ܗܘܝ ܥܝܬܐ، ܟܠܗ. ܦܝܫܝ ܚܕܟܡܐ ܒܪܝ ܚܝ̈ܐ ܓܘ ܒܢܝܬܐ ܙܥܘܪܬܐ ܟܕ ܐܝܠܢܐ ܕܚܒܘܫܐ ܠܐ ܡܫܢܐ ܡܢ ܫܘܦܐ ܠܡܬܚܐ ܕܚܝܘܬܗ. ܦܝܫܝ ܥܩܘܒܬܐ ܩܪܝܒܐ ܡܢ ܫܘܦܐ، ܥܩܘܒܪܐ، ܐܡܝܪܗ ܐܝܠܢܬܐ ܕܚܒܘܫܐ ܠܐ ܚܪܟ ܡܫܘܦܐ. ܚܙܚ ܐܝܠܢܐ ܚܪܘܟܐ ܠܗ. ܥܩܘܒܪܐ ܙܐ ܡܫܢܐ ܒܣ ܠܐ ܪܒܐ، ܠܐ ܐܙܠ ܪܒܐ ܪܚܩܐ. ܚܙܩܝ ܕܒ̈ܐ ܘܛܝܪ̈ܐ 100 ܟܝܠܘܡܬܪ̈ܐ ܒܣܝܐ ܒܬܪ ܬܪܘܨܐ ܒܝܬ ܓܘܣܐ. ܐܝܬ ܪܒܐ ܚܝܘܬ̈ܐ ܐܚܪ̈ܢܐ ܘܛܝܪ̈ܐ ܐܚܪ̈ܢܐ ܡܫܢܝ ܩܕ ܛܝܪܝ ܒܬܪ ܬܪܘܨܝܗܝ ܘܕܥܒܕܝ ܒܝܬ ܓܘܣܝܐ. ܒܪܝ ܚܝ̈ܐ ܐܝܬܠܢ ܐܝܠܢܐ ܕܚܒܘܫܐ 0 ܟܝܠܘܡܬܪ̈ܐ ܠܐ ܪܚܩܢ. ܥܩܘܒܪܐ 60 ܡܬܪ̈ܐ ܪܚܩܢ. ܕܐܒܐ 520. ܐܝܠܐ ܝܥܢܝ ܓܙܠܐ، ܓܙܠܐ ܘܐܢܝ ܫܢܝ. ܬܘܪ̈ܬܐ ܕܒܪܝܐ ܫܢܝ ܪܒܐ، ܐܙܠܝ ܒܝܬ ܓܘܣܐ ܘܛܝܪܝ ܒܬܪ ܬܪܘܨܝܐ، تقريبا 1600 ܟܝܠܘܡܬܪ̈ܐ ܫܢܝ. ܐܢܐ ܝܠܗ ܡܫܢܝܬܐ ܕܐܝܠܐ ܪܚܩܝܘܬܐ ܪܝܚܐ ܛܝܪܝ ܒܬܪ ܐܝܟܠܝܢ. ܐܝܬ ܪܒܐ ܡܢ ܕܘܟܢ̈ܐ ܐܚܢܢ ܠܐ ܚܫܒܚ ܐܝܬ ܚܝܘܬ̈ܐ ܬܡܐ، ܒܣ ܐܢ ܡܬܚ ܒܠܐ ܒܚܙܚ ܪܒܐ ܐܝܬ ܪܚܫܐ ܘܛܝܪ̈ܐ ܘܚܝܘܬ̈ܐ ܙܥܘܪ̈ܐ ܙܥܘܪ̈ܐ ܚܝܝ ܬܡܐ. ܕܝܗܘܐ جسر ܪܒܐ قديم، ܐܝܬ ܓܘ ܚܘܬܐ ܕܝܗ ܛܝܪ̈ܐ، ܥܩܘܒܪ̈ܐ، حشرات ܪܚܫܐ، ܚܕܟܡܐ ܚܝܘܬ̈ܐ ܐܟܐ ܛܝܪ̈ܐ ܥܒܝܕܐ ܠܗܢ ܩܢܢ̈ܐ، ܩܕ ܗܘܝ ܪܚܩܐ ܚܘܬܐ ܕܗܘ جسر، ܗܘܝ ܪܚܩܐ ܡܢ ܡܛܪܐ، ܚܡܝ ܙܥܘܪ̈ܝܗܝ ܬܡܐ. ܪܒܐ ܡܬܚ ܒܠܐ ܘܚܕܪܘܢܐ ܒܚܙܚ ܐܝܬ ܪܒܐ ܐܟܕ ܚܝܘܬ̈ܐ. ܕܪܫܐ ܩܕܡܝܐ ܒܨܢ ܛܟܣܐ ܡܚܕܘܪܝܐ، نظام البيئي. ܢܝܫܐ ܕܗܘ ܚܘܦܛܐ ܟܪܘܚ ܛܟܣܐ ܡܚܕܘܪܝܐ ܡܢ ܟܠܗ ܓܒܢ̈ܐ، ܓܢܬܐ ܕܒܝܬܘܟ ܝܠܗ ܛܟܣܐ ܡܚܕܘܪܝܐ. ܟܠ ܓܒܢ̈ܐ ܟܪܚܚ ܠܗ ܚܙܚ ܠܒܝܬܢ ܝܠܗ ܡܘܕܝ؟ ܛܟܣܐ ܡܚܕܘܪܝܐ. ܗܕܟ ܐܦ مدرسة، ܡܫܛܚܐ ܕܡܕܪܫܬܢ، ܐܦ قطعة ܕܐܪܥܐ ܣܦܝܩܬܐ ܝܠܗ ܛܟܣܐ ܡܚܕܘܪܝܐ. ܠܐ ܝܠܗ ܫܪܛ ܗܘܝ ܐܝܠܢ̈ܐ ܘܚܝܘܬ̈ܐ ܕܒܪܝܐ ܘܡܢܕܝܢ̈ܐ ܓܘ ܟܠ ܕܘܟܬܐ ܕܚܕܪܘܢܢ ܝܠܗ ܛܟܣܐ ܡܚܕܘܪܝܐ. ܐܝܬ ܓܘ ܕܝܗ ܥܝܬܐ ܘܚܝܘܬ̈ܐ، ܓܘ ܕܗܘ ܚܘܦܛܐ ܒܚܙܚ ܚܕ ܕܘܟܬܐ ܘܚܙܚ ܡܫܟܚܚ ܠܗ، ܚܙܚ ܡܘܕܝ ܐܝܬ ܒܪܝ ܚܝ̈ܐ ܓܘ ܕܝܗ، ܡܘܕܝ ܛܟܣܐ ܡܚܕܘܪܝܐ ܐܝܬ ܓܘܗ، ܡܐܟ ܣܢܝܩܐ، ܡܣܛܪܐ ܡܬܪܝܐ، ܛܒܫܘܪܐ، ܣܟܐ، ܘܓܕܐ، ܛܠܚܬܐ ܡܪܘܪܢܬܐ، ܡܫܘܥܐ ܕܐܝܕܝܐ. ܚܙܚ، ܐܙܚ ܚܙܚ ܠܢ ܬܪܝ ܛܟܣ̈ܐ ܡܚܕܘܪ̈ܝܐ، ܚܕ ܐܢܐ ܓܘ ܓܢܬܐ، ܚܕ ܝܠܗ ܓܘ ساحة مدرسة. ܥܒܕ ܠܗ ܡܬܪܐ ܡܪܒܥܐ، ܩܡ ܥܒܕܝ ܠܗ ܚܕ مسافة ܡܪܒܥܐ، ܐܦ ܐܟܐ، ܘܡܣܓܠ ܠܝ، ܚܙܝ ܡܘܕܝ ܒܚܙܝܐ ܝܠܗ ܐܟܐ، ܚܙܝܐ ܥܝܬܐ ܐܝܬ ܓܗ، ܐܝܬ ܚܕܟܡܐ ܪܚܫܐ، ܓܘ حديقة، ܐܝܬ ܥܝܬܐ، ܚܕܟܡܐ ܚܝܘܬ̈ܐ ܙܥܘܪ̈ܐ ܙܥܘܪ̈ܐ، ܐܝܬ حديقة ܡܚܙܘܝܐ ܝܠܗ ܬܪܝ ܡܚܕܘܪ̈ܐ ܡܫܚܠܦ̈ܐ، ܒܣ ܐܝܬ ܓܗܐ ܚܝܘܬܐ ܬܡܐ. ܗܢ ܐܢ ܕܝܢܐ ܝܥܝܬ̈ܐ ܠܘ ܚܝܘܬ̈ܐ، ܐܟܐ ܒܗܘܝ ܚܕܟܡܐ ܫܟܘܢ̈ܐ، ܚܕܟܡܐ حشرات ܙܥܘܪ̈ܐ، ܐܟܐ ܒܗܘܝ ܚܕܟܡܐ ܚܝܘܬ̈ܐ ܒܘܫ ܓܘܪ̈ܐ، ܡܚܨܨܪ̈ܐ، ܬܘܠܥ̈ܐ، عنكبوت، ܫܟܘܢ̈ܐ ܓܘܪ̈ܐ. ܐܝܢܐ ܬܪܘܬܢܝܗܝ ܗܢ ܝܢܐ ܛܟܣܐ ܡܚܕܘܪܝܐ ܬܝܘܟܐ ܚܝܘܬ̈ܐ ܒܬ ܡܚܕܘܪܐ ܕܝܗܝ. ܝܠܘܦ، ܚܒܘܫܝܬ̈ܐ ܕܛܟܣܐ ܡܚܕܘܪܝܐ. ܡܘܕܝ ܚܒܘܫܝܬ̈ܐ، ܡܘܕܝ مكونات ܐܕܝܐ ܓܘ ܕܐܘ ܛܟܣܐ ܡܚܕܘܪܝܐ، ܡܐܟ ܕܚܪܢ ܐܡܝܪܢ، ܚܕܪ̈ܘܢܢ ܚܙܚ، ܡܢ ܗܘܝ ܚܕ ܟܢܘܫܬܐ ܡܢ ܝܥܝܬ̈ܐ، ܠܘ ܚܝܘܬ̈ܐ، ܠܘ ܝܥܝܬ̈ܐ، ܓܘ ܫܘܦܢ̈ܐ ܡܬܚܒ̈ܐ، ܠܝܬ ܚܕ ܫܘܦܐ ܡܬܚܒܐ، ܐܢ ܗܘܝ ܓܘ ܡܕܝܢܬܐ، ܐܢ ܗܘܝ ܓܘ غابات، ܐܢܐ ܝܢܐ ܛܟܣܐ ܡܚܕܘܪܝܐ، ܐܡܪܚ ܠܗ ܛܟܣܐ ܡܚܕܘܪܝܐ. ܡܘܕܝ ܝܠܗ؟ ܟܢܘܫܬܐ ܕܒܪܝܐ ܚܝ̈ܐ، ܡܚܕܘܪܐ ܚܝ̈ܐ ܓܘܗ، ܬܪܨܝ ܛܟܣܐ ܡܚܕܘܪܝܐ. ܒܪܝܐ ܚܝ̈ܐ ܟܐ ܚܝ ܓܘ ܛܟܣܐ ܡܚܕܘܪܝܐ ܬܡܡܐ ܟܠܗ ܣܢܝܩܘܬ̈ܐ ܐܣܝ̈ܐ ܓܘܗ ܕܝܗ. ܩܕ ܬܡܡܝ ܟܠܗ ܣܢܝܩܘܬ̈ܐ ܐܣܝ̈ܐ ܓܘܗ، ܝܠܗ ܚܕ مجموعة ܡܢ ܒܪܝܐ ܚܝ̈ܐ ܬܡܡܝ ܣܢܝܩܘܬ̈ܐ ܐܣܝ̈ܐ، أساسي ܓܘܗ ܕܝܗ. ܐܡܝܪܢ ܐܝ ܕܘܟܬܐ، ܕܘܟܬܐ ܕܗܘܝܐ ܒܪܝܙܬܐ، ܠܘ ܫܝܡܢܬܐ ܗܘܝܐ ܬܡܐ، ܚܝܝ ܚܕܟܡܐ ܚܝܘܬ̈ܐ، ܠܘ ܚܕܟܡܐ ܝܥܝܬ̈ܐ، ܐܝܬܠܗ ܛܟܣܐ ܡܚܕܘܪܝܐ ܐܚܪܢܐ، ܐܝܟ ܥܘܐ ܘܝܡܬܐ ܘܫܩܝܬܐ، ܐܢܝ ܐܝܬ ܓܘܝܗܝ ܢܫܛܚ ܪܘܝܚܐ ܡܢ ܬܪܘܨܝܐ، ܒܘܫ ܡܦܪܝܐ ܓܘ ܒܝܬ ܓܘܣܐ ܒܘܫ ܓܘܪܐ ܝܢܐ، ܚܙܚ ܣܢܝܩܘܬ̈ܐ ܐܣܝ̈ܐ ܒܘܫ ܐܝܬ ܓܘܗ، ܒܚܙܚ ܐܕܫ̈ܐ ܕܝܥܝܬ̈ܐ ܘܚܝܘܬ̈ܐ ܚܝܝ ܓܘ ܕܝܗ ܒܘܫ ܪܒܐ ܝܢܐ أكيد ܡܢ ܚܕ ܫܘܦܐ ܕܗܘܐ ܫܝܡܢܬܐ، ܝܥܢܝ ܗܘܢ ܡܐܟ ܓܘ مدينة. ܬܡܐ ܠܝܬ ܪܒܐ ܡܨܝ ܟܦܫܝ ܣܢܝܩܘܬܝܗܝ ܬܡܐ، ܡܐܟ ܕܡܨܝ ܫܩܠܝ ܣܢܝܩܘܬܝܗܝ ܡܢ ܗܘܝ ܓܘ غابات، ܓܘ ܥܘܐ، ܗܕܟ ܡܢܕܝ. ܐܝܬܠܢ ܟܢܘܫܬܐ، ܟܢܘܫܝܐ ܚܝܘܬܢܝܐ. ܟܢܘܫܝܐ ܚܝܘܬܢܝܐ ܡܘ ܝܠܗ؟ ܝܠܗ ܟܢܘܫܝܐ ܡܢ ܚܕ ܐܕܫܐ ܒܪܝܐ ܚܝ̈ܐ ܓܘ ܚܕ ܫܘܦܐ ܚܕ ܥܕܢܐ. ܝܥܢܝ ܚܕ نوع من كائنات حية تعيش في مكان نفسه ܘܥܕܢܐ ܓܢ ܕܝܗ وتوقيت نفسي ܕܝܗ. ܟܢܘܫܬܐ ܡܢ ܚܕ ܐܕܫܐ ܒܪܝܐ ܚܝ̈ܐ، ܚܕ مجموعة، ܚܕ نوع كائنات حية ܓܘ ܚܕ ܕܘܟܬܐ ܘܚܕ ܥܕܢܐ. ܐܝܐ ܐܡܪܝ ܠܗ ܟܢܘܫܝܐ ܚܝܘܬܢܝܐ. ܕܐܟܝ ܝܢܐ ܐܢܝ؟ ܗܘܝ ܚܕ ܟܢܘܫܬܐ ܡܢ ܚܝܘܬ̈ܐ، ܠܘ ܝܥܝܬ̈ܐ، ܡܨܝ ܬܝܟܝ ܓܢܝܗܝ ܒܗܘ ܫܘܦܐ. ܡܐܟ ܐܟܐ ܛܝܪܐ ܨܠܘܠܐ ܚܘܪܐ، ܕܐܟܝ ܝܢܐ ܟܦܝܫܐ ܟܠܝܗܝ ܠܐܟܐ ܓܘ ܚܘܬ ܕܐܢܝ ܐܝܠܢ̈ܐ، ܡܨܝ ܚܝܝ ܡܘܚܕܕܐ، ܚܕ ܐܕܫܐ ܝܢܐ، ܚܕ ܥܕܢܐ ܝܢܐ، ܚܕ ܫܘܦܐ ܝܢܐ. ܐܝܬ ܚܕܐ ܕܘܟܬܐ ܫܚܠܬ ܢܗܪܐ ܝܠܗ ܬܦܩ ܡܝܐ ܕܢܗܪܐ ܨܦܝܐ، ܡܝܐ ܡܠܘܚܐ. ܐܝܕܢ ܐܟܐ ܬܦܩܝ ܡܝܐ ܨܦܝܐ ܘܡܝܐ ܡܠܘܚܐ، ܐܝܐ ܝܢܐ ܫܚܠܘܦܐ ܡܝܐ ܡܢ ܡܠܘܚܐ ܘܨܦܝܐ، ܠܨܦܝܐ ܘܡܠܘܚܐ. ܠܐ ܝܢܐ ܚܕ، مرات ܡܝܐ ܗܘܝ ܚܕܟܡܐ ܨܦܝܐ، ܪܒܐ ܡܠܘܚܐ، ܡܝܐ ܕܐܟܝ ܒܗܘܝ ܡܠܘܚܐ. ܗܘܝ ܡܝܐ ܪܒܐ ܡܠܘܚܐ ܘܚܕܟܡܐ ܨܦܝܐ، ܦܝܫ ܡܝܐ ܡܠܘܚܐ ܪܒܐ. ܗܘܝ ܡܝܐ ܡܠܘܚܐ ܚܕܟܡܐ، ܡܝܐ ܨܦܝܐ ܒܘܫ ܪܒܐ، ܡܝܐ ܒܗܘܝ ܚܠܝܢܐ. ܐܝܓܗ ܐܝܬ ܚܕܟܡܐ ܝܥܝܬ̈ܐ ܚܝܝ ܬܡܐ، ܚܕܟܡܐ ܐܝܠܢ̈ܐ، ܕܐܟܝ ܕܡܨܝ ܫܚܠܦܝ ܡܝܐ ܡܠܘܚܐ، ܡܨܝ ܡܨܝ ܠܗܘܢ ܡܝ̈ܐ ܡܠܘܚܐ، ܡܨܝ ܡܨܝ ܡܝ̈ܐ ܨܦܝܐ. ܐܝܢܐ ܐܢ ܐܝܠܢ̈ܐ، ܐܝܠܢ̈ܐ ܕܐܓܪܝܐ ܠܘ ܐܓܪܝܐ، ܐܝܬ ܠܗ ܘܪ̈ܝܕܐ ܘܛܪ̈ܦܐ، ܦܪܩܝ ܠܗ ܡܢ ܡܠܚܘܬܐ. ܚܕܟܡܐ ܚܝܘܬ̈ܐ ܚܝܝ ܡܪܙܘܢܝܗܝ ܬܚܘܬ ܕܐܢܝ ܐܝܠܢ̈ܐ، ܐܝܢܐ ܚܕܟܡܐ ܢܘܢ̈ܐ، ܗܘܢܐ، ܡܐܟ ܐܝܬ ܠܢ ܢܘܢܐ ܢܗܫܐ، ܐܝܢܐ ܚܕ ܢܘܥ ܢܘܢ̈ܐ ܚܝܝ ܒܚܕ ܕܘܟܬܐ، ܒܚܕ ܫܘܦܐ، ܒܚܕ ܥܕܢܐ. ܐܝܐ ܐܡܪܝ ܠܗ ܟܢܘܫܬܐ ܚܝܘܬܢܝܬܐ، ܟܢܘܫܝܬܐ ܚܝܘܬܢܝܐ، ܝܢ ܟܢܘܫܝܐ ܚܝܘܬܢܝܐ، ܚܝܘܬܢܝܐ. ܓܘ ܡܝ̈ܐ ܨܦܝܐ ܚܝܝ ܐܘܐ ܢܘܥ ܡܢ ܪ̈ܘܒܝܢܐ، ܐܢ ܐܝܠܢ̈ܐ ܕܫܬܝ ܡܝ̈ܐ ܨܦܝܐ، ܐܡܝܪܢ ܚܕ ܟܢܘܫܬܐ ܝܢܐ ܘܚܕ ܐܕܫܢ̈ܐ ܘܚܕ ܥܕܢܐ. ܐܝܬܠܢ ܟܢܘܫܝܬܐ ܚܝܘܬܢܝܐ. ܟܢܘܫܝܬܐ ܚܝܘܬܢܝܐ. ܟܢܘܫܝܬܐ ܠܘ ܟܦܫܝܬܐ ܚܝܘܬܢܝܐ. ܐܢܐ ܘܛܥܨܐ ܡܚܕܘܪܝܐ ܡܬܪܨܝ ܥܝܬܐ ܘܟܢܘܫܬܐ ܚܝܘܬܢܝܐ ܪܫܝܐ ܕܥܒܕܝ ܓܘ ܐܘ ܒܢܝܫܘܬ ܒܪܝ ܚܝ̈ܐ. ܐܟܐ ܐܝܬܠܢ ܡܬܕܢܕܠܝ ܦܥܘܐ ܕܐܝܠܢܐ ܐܓܪܐ ܒܪܫܐ ܕܡܝܐ، ܚܝܝ ܚܕܟܡܐ ܚܝܘܬ̈ܐ ܒܪܫ ܕܐܢܝ ܐܝܠܢ̈ܐ ܕܐܢܝ ܦܥܘܐ ܕܡܝܐ، ܘܚܘܬ ܕܐܢܝ ܘܪܝܕܐ ܕܐܢܝ ܕܐܝܠܢ̈ܐ، ܚܕܟܡܐ ܟܦܫܝܬ̈ܐ ܕܢܘܢ̈ܐ ܚܝܝ ܬܡܐ، ܘܚܕܟܡܐ ܪܡܘܬܐ ܕܡܬܪ̈ܐ ܐܢܝ ܡܝܐ، ܚܝܝ ܚܕܟܡܐ ܐܕܫ̈ܐ ܛܝܪ̈ܐ ܒܪܫܝܗܝ. ܐܢܝ ܟܠܗ ܐܡܪܝ ܠܗ ܟܢܘܫܝܬܐ ܚܝܘܬܢܝܐ. ܟܦܫܝܬܐ ܚܝܘܬܢܝܐ ܚܝܝ ܡܘܚܕܕܐ ܬܪܝ ܬܠܬܐ أنواع ܕܡܢܕܝܢ̈ܐ، ܐܡܪܝ ܠܗ ܟܦܫܝܬܐ ܚܝܘܬܢܝܐ. ܟܠܗ ܐܢܝ ܚܝܝ ܓܘ ܚܕ ܕܘܟܬܐ، ܝܥܢܝ ܥܝܬܐ ܗܘܝ ܠܘ ܚܝܘܬ̈ܐ ܚܝܝ ܡܘܚܕܕܐ، ܘܬܟܠܝ ܚܕܟܡܐ ܡܢܝܗܝ ܠܚܕܕܐ، ܒܘܬ ܦܝܫܐ ܐܟܠܝ ܚܝܘܬ̈ܐ ܓܘ ܟܢܘܫܬܐ ܚܝܘܬܢܝܬܐ ܝܥܝܬܢܝܬܐ. ܐܢܝ ܕܗܘܝ ܚܕ نوع ܘܚܕ ܐܕܫܐ ܡܘܚܕܕܐ ܝܢܐ ܟܢܘܫܬܐ ܚܝܘܬܢܝܬܐ. ܟܦܫܝܬܐ ܚܝܘܬܢܝܐ ܡܘܕܝ ܝܢܐ؟ ܕܚܝܝ ܚܝܘܬ̈ܐ ܘܝܥܝܬ̈ܐ ܡܘܚܕܕܐ ܘܐܟܠܝ ܡܘܚܕܕܐ، ܐܡܪܝ ܠܗ ܟܦܫܝܬܐ ܚܝܘܬܢܝܐ. ܐܟܐ ܡܚܙܘܝܐ ܠܢ ܕܐܟܝ ܛܪܨ، ܕܐܟܝ ܒܪܝ ܐܓܪܝܐ، ܢܦܠ ܚܕ قطعة ܕܩܝܨܐ، 15 ܠ30 سنتيمتر، ܡܫܬܠܐ ܕܝܗ ܡܛܐ ܓܘ ܐܪܥܐ، ܒܚܙܚ ܦܠܛ ܘܪܝܕܐ ܡܢܗ، ܢܦܠ ܓܘ ܡܝܐ ܘܒܨܠܐ، ܐܠܛܘܚ ܒܥܒܪ ܓܘ ܥܦܪܐ، ܒܬܪ ܚܕܟܡܐ ܫܢ̈ܐ ܒܚܙܚ ܦܝܫܬܐ ܬܡܐ ܐܝܠܢܐ ܪܒܐ، ܘܟܦܝܫܐ ܚܝܘܬ̈ܐ ܬܡܐ، ܐܡܪܚ ܠܗ ܟܦܫܝܬܐ ܚܝܘܬܢܝܐ، ܕܚܝܝ ܡܘܚܕܕܐ ܚܘܬ ܕܐܢܝ ܥܩܪ̈ܐ ܕܐܝܠܢ̈ܐ. ܐܡܝܪܢ ܗܘܢܐ ܚܕܟܡܐ ܐܕܫ̈ܐ ܡܢ ܢܘܢ̈ܐ ܒܚܝܐ ܘܒܪܫ ܥܩܪ̈ܐ ܕܐܝܠܢ̈ܐ، ܚܕܟܡܐ ܛܝܪ̈ܐ ܘܚܝܘܬ̈ܐ ܐܚܪ̈ܢܐ. ܘܒܣܡܝܐ ܨܦܝܐ ܕܗܘܝ ܠܐ ܡܠܘܚܐ، ܚܝܝ ܪ̈ܘܒܝܢܐ ܬܡܐ. ܐܝܬܠܢ ܚܘܫܝܬ̈ܐ ܠܐ ܚܝ̈ܐ، ܐܢܝ ܚܝ̈ܐ ܝܗܘܘ، ܘܐܙܚ ܚܘܫܝܬ̈ܐ ܠܐ ܚܝ̈ܐ ܓܘ ܕܐܘ ܡܚܕܘܪܐ، ܠܐ ܝܢܐ ܒܣ ܚܝ̈ܐ، ܚܝܘܬ̈ܐ ܘܝܥܝܬ̈ܐ ܘܢܘܢ̈ܐ ܘܛܝܪ̈ܐ ܘܐܢܝ ܡܢܕܝܢ̈ܐ. ܐܝܬܠܢ ܡܢܕܝܢ̈ܐ ܠܐ ܚܝ̈ܐ ܓܘ ܕܐܘ ܡܚܕܘܪܐ، ܐܝܢܐ ܫܒܥܐ ܝܨܝܦܘܬܐ ܚܘܫܝܬ̈ܐ ܠܐ ܚܝ̈ܐ ܓܘ ܛܟܣܐ ܡܚܕܘܪܝܐ ܥܡ ܝܨܝܦܘܬܐ ܕܒܪܝܐ ܚܝ̈ܐ ܓܘܗ. ܚܘܫܝܬ̈ܐ ܠܐ ܚܝ̈ܐ ܓܘ ܛܟܣܐ ܡܚܕܘܪܝܐ ܡܘܕܝ ܝܠܗ ܚܒܝܫܐ؟ ܚܕ، ܒܗܪܐ ܕܫܡܫܐ، ܬܪܝ، ܥܦܪܐ، ܬܠܬܐ، ܗܘܐ، ܐܪܒܥܐ، ܡܝܐ ܘܕܪܟܐ ܕܚܡܝܡܘܬܐ. ܡܝܐ ܘܐܝܬܠܢ ܕܪܟܐ ܕܚܡܝܡܘܬܐ. ܐܡܝܪܢ ܒܗܪܐ ܕܫܡܫܐ، ܚܕ، ܬܪܝ ܥܦܪܐ، ܬܠܬܐ ܗܘܐ، ܐܪܒܥܐ ܡܝܐ، ܚܡܫܐ ܕܪܟܐ ܕܚܡܝܡܘܬܐ. ܬܥܒܕܝ ܐܢܝ ܚܘܫܝܬ̈ܐ ܠܐ ܚܝ̈ܐ ܓܘ ܡܚܕܘܪܐ ܐܝܟ ܛܘܦܣܐ، ܒܙܝܥܐ ܡܝܐ ܥܦܪܐ ܡܢ ܕܘܟܬܐ ܠܐܚܪܬܐ. ܬܥܒܕܝ ܚܘܫܝܬ̈ܐ ܠܐ ܚܝ̈ܐ ܥܡ ܒܪܝܐ ܚܝ̈ܐ ܛܟܣܐ ܡܚܕܘܪܝܐ، ܡܝܐ ܡܠܘܚܐ ܚܒܝܫܐ ܝܢܐ ܠܐ ܚܝ̈ܐ ܓܘ ܛܟܣܐ ܡܚܕܘܪܝܐ ܠܩܘܝܬܐ ܘܐܓܪܝܐ. ܚܕܟܡܐ ܝܥܝܬ̈ܐ ܡܨܝ ܚܝܝ ܓܘ ܡܝܐ ܡܠܘܚܐ، ܟܕ ܡܠܚܐ ܬܥ ܥܒܕܬܐ ܓܘ ܛܟܣܐ ܡܚܕܘܪܝܐ، ܡܠܚܐ ܬܥܒܕ ܓܘ ܛܟܣܐ ܡܚܕܘܪܝܐ. ܐܡܪܚ ܘܫܝܬܐ ܠܐܟܐ ܚܝ̈ܐ ܐܝܬܠܢ، ܡܝܐ، ܥܦܪܐ، ܗܘܐ، ܕܪܟܐ ܕܚܡܝܡܘܬܐ، ܐܢܝ ܙܐ ܬܥܒܕܝ ܓܘ ܛܟܣܐ ܡܚܕܘܪܝܐ ܕܚܝܝ ܚܝܘܬܐ ܬܡܐ، ܡܢ ܕܝܥܝܬܐ، ܓܘ ܕܐܘܐ ܛܟܣܐ ܡܚܕܘܪܝܐ. ܡܘܕܝ ܚܘܫܝܬܐ ܠܐܟܐ ܐܡܝܪܢ؟ ܚܡܫܐ ܝܢܐ. ܐܢܝ ܫܟܠ̈ܐ ܡܚܙܘܝܐ ܠܢ ܚܘܫܝܬܐ ܠܐܟܐ. ܩܕܡܐ ܐܘ ܡܢܕܝ ܬܢܐ ܠܢ ܒܣ ܕܝ ܓܘ ܕܐܘ ܛܦܐ ܣܘܩܐ ܩܕܡܝܐ ܟܬܝܒܐ ܟܠܗ ܩܕܡܐ. ܚܒܫ ܛܟܣܐ ܡܚܕܘܪܝܐ ܡܢ ܟܢܘܫܬܐ ܡܒܪܝܐ ܚܝ̈ܐ ܡܚܕܘܪܐ. ܚܒܫ ܛܟܣܐ ܡܚܕܘܪܝܐ ܥܠ ܝܥܝܬܐ ܘܚܝܘܬܐ ܥܠ ܚܘܫܝܬܐ ܠܐܟܐ. ܐܝܬܠܢ ܐܝܟ ܒܗܪܐ ܕܫܡܫܐ ܘܥܦܪܐ ܘܗܘܐ ܘܡܝܐ ܘܕܪܟܐ ܕܚܡܝܡܘܬܐ. ܬܪܣܝ ܒܪܝܐ ܚܝ̈ܐ ܕܪܘܝ ܚܕ ܐܕܫܐ ܡܢ ܟܢܘܫܝܬܐ ܚܝܘܬܢܝܐ. ܚܒܫܝ ܟܢܘܫܝܬܐ ܚܝܘܬܢܝܐ ܡܢ ܟܦܫܝܬܐ ܐܕܫܐ ܡܫܚܠܦ ܒܝܢ ܒܪܝܐ ܚܝ̈ܐ، ܚܝ̈ܐ ܓܘ ܚܕ ܛܟܣܐ ܡܚܕܘܪܝܐ. ܬܢܝܬܐ ܕܐܘ ܦܣܘܩܐ ܝܢܐ، ܒܐܙܚ ܕܪܫܐ ܬܪܝ، ܒܣܢ، ܣܘܟ̈ܐ ܡܪ̈ܓܢܝܐ. ܣܘܟ̈ܐ ܡܪ̈ܓܢܝܐ ܝܥܢܝ عشب المرجاني. ܢܝܫܐ ܕܐܘ ܚܘܦܛܐ ܦܝܫܐ ܚܒܝܫܐ ܣܘܓܐ ܡܪܓܢܝܐ ܡܢ ܛܟܣܐ ܡܚܕܘܪܝܐ ܒܘܫ ܫܦܝܪܐ ܕܚܙܘܐ، ܟܕ ܝܠܗ ܡܐ ܕܚܒܫ ܠܗ ܡܢ ܝܥܝܬܐ ܘܚܝܘܬܐ ܡܫܚܠܦ ܡܚܘܝ ܐܢܝ ܓܢܬܐ ܕܡܝܬܐ ܣܩܝܠܬܐ ܓܘܢܐ ܓܘ ܐܗܐ ܚܘܦܛܐ ܒܬ ܡܒܝܢ ܛܘܦܣܐ ܓܘܫܡܐ ܣܘܓܐ ܡܪܓܢܝܐ ܩܝܡܐ ܕܚܦܬܐ ܡܢܘܬܐ ܗܢ. ܐܡܪ ܓܘ ܕܐܘ ܚܘܦܛܐ ܒܥܒܕܚ ܚܕ نظام بحري بيئي ܕܡܝܐ ܕܡܘܪܓܢܐ، ܕܐܟܝ ܝܠܗ ܬܡܐ ܪܒܐ ܫܕܪ̈ܢܐ ܝܢܐ ܕܓܘ ܝܢܐ ܚܝܘܬܐ، ܝܥܝܬܐ. ܗܪ ܓܘܢܐ ܡܫܚܠܦܐ ܝܢܐ. ܣܢܝܩܚ ܡܘܕܝ؟ ܣܢܝܩܚ ܚܕܟܡܐ ܡܠܘܐ̈ܐ صندوقة، ܦܪܟܬ ܓܘܢܬܐ، ܘܪܩܐ ܕܓܘܢܐ، ܪܘܒܐ، ܕܢܒܘܣܐ، ܘܪܩܐ ܚܝܠܢܐ، ܡܩܨܬܐ، ܘܟܣܝܐ ܙܪܩܐ، ܘܪܩܐ ܚܝܠܢܐ ܙܪܩܐ، ܓܕܐ، ܩܝܣܐ، ܘܠܦܦܐ ܕܘܪܩܐ ܕܢܝܠܘܢ، ܕܒܫܢܐ. ܐܝܬܠܢ ܦܣܘܥܝܬ̈ܐ ܕܚܘܦܛܐ، خطوات نشاط ܡܘܕܝ ܝܠܗ؟ ܡܪܐ ܡܝܬܘܢ ܚܕ صندوقة، ܕܒܫܘܢ ܚܕ ܘܪܩܐ ܡܝܠܢܐ ܒܝܗ، ܩܕ على أساس ܐܢܐ ܡܝܐ ܝܢܐ، ܚܕܟܡܐ ܓܕ̈ܐ ܘܩܝܣ̈ܐ ܡܬܪܨܚ ܒܝܗ ܢܘܢ̈ܐ ܘܡܪܓܢܐ، ܝܥܢܝ ܥܒܕܚ ܚܕ تصميم ܕبحر، ܕܡܝܐ، ܕܝܡܬܐ. ܐܘܐ ܝܠܗ. ܝܠܘܦ ܛܟܣܐ ܡܚܕܘܪܝܐ ܫܒܝܒܬܢܝܐ، نظام البيئي الاستوائي. ܗܘܐ ܡܛܪܝܐ ܫܒܝܒܬܢܝܐ. ܗܘܐ ܡܛܪܝܐ ܫܒܝܒܬܢܝܐ. ܪܘܝ ܗܘܐ ܡܛܪܝܐ ܫܒܝܒܬܢܝܐ ܩܘܪܒܐ ܡܢ خط الشبيبوتة. ܐܝܟܐ ܝܢܐ؟ ܡܢ ܫܡܗ ܗܘܐ ܡܛܪܝܐ ܫܒܝܒܬܢܝܐ، ܝܥܢܝ غابات المطيرة الاستوائية. ܐܝܟܐ ܝܢܐ؟ ܩܘܪܒܐ ܕخط الشبيبوتة. ܝܠܗ ܦܢܝܬܐ ܕܐܟܝ ܝܠܗ ܡܪܐ ܡܛܪܐ ܫܦܝܥܐ ܘܕܪܟܐ ܕܚܡܝܡܘܬܐ ܪܡܢ. ܕܐܟܝ ܝܢܐ ܐܢܐ ܗܘܐ ܫܒܝܒܬܢܝܐ؟ ܡܪܐ ܡܛܪܐ ܘܕܪܟܐ ܕܚܡܝܡܘܬܐ ܪܡܢܬܐ، ܡܬܚܐ ܕܝܪܚܐ ܕܫܢܬܐ ܗܘܐ ܪܒܐ ܡܛܪܐ ܬܡܐ. ܡܘܙܓܐ ܝܠܗ ܕܪܟܐ ܕܟܢܘܬܐ ܡܘܙܓܐ ܕܐܐܪ ܡܬܚܐ ܝܪܝܟܐ ܡܢ ܙܒܢܐ. ܡܘܕܝ ܝܠܗ تعريف ܡܘܙܓܐ؟ ܡܘܕܝ ܡܝܕܥܬܐ ܕܡܘܙܓܐ؟ ܝܠܗ ܕܪܟܐ ܕܟܢܘܬܐ ܡܘܙܓܐ ܕܐܐܪ ܡܬܚܐ ܝܪܝܟܐ ܡܢ ܙܒܢܐ. ܡܛܪܝܐ ܫܒܝܒܬܢܝܐ ܕܐܟܝ ܝܢܐ؟ ܪܒܐ ܐܝܬ ܓܘ ܝܥܝܬܐ ܬܡܐ، ܪܒܐ ܡܢ ܐܝܠܢ̈ܐ، ܪܒܐ ܡܢ ܛܪ̈ܦܐ ܡܟܘܣܝܬܐ ܝܠܗ، ܒܗܪܐ ܕܫܡܫܐ ܠܐ ܡܛܝ ܪܒܐ ܠܐܪܥܐ ܕܝܗ، ܐܝܬ ܪܒܐ ܝܥܝܬܐ ܣܠܩܢ̈ܐ، ܘܪܒܐ ܡܢ ܚܝܘܬܐ ܬܡܐ، ܚܕܟܡܐ ܡܢܝܗܝ ܓܘ ܐܝܠܢ̈ܐ، ܚܕܟܡܐ ܐܠܛܘܚ، ܚܕܟܡܐ ܐܪܙܐ ܕܐܢܝ غابات ܗܘܐ. ܐܝܬ ܬܡܐ ܪܒܐ ܛܪ̈ܦܐ ܢܦܝܠܐ، ܐܪܙܐ ܕܝܗ ܗܘܐ ܕܐܟܝ ܝܠܗ ܐܪܙܐ ܕܝܗ، ܪܒܐ ܬܠܝܠܬܐ، ܪܛܘܒܢܬܐ، ܛܡܐ ܠܐ ܡܛܝܐ. ܠܐ ܡܛܪܝ ܒܗܪܐ ܕܫܡܫܐ ܐܠܝܗܝ ܡܣܒܒ ܐܢ ܐܝܠܢ̈ܐ ܣܠܩܢ̈ܐ ܟܠܗ ܕܒܝܩܐ ܠܗ ܦܪܝܥܐ ܕܫܡܫܐ. ܒܣ ܪܒܐ ܐܬܫ̈ܐ ܡܢ ܚܝܘܬܐ، ܪܒܐ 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 ܐܬܫ̈ܐ ܚܝܝ، ܐܬܫܢܬܐ ܪܒܐ ܐܬܟܐ ܡܢ ܚܝܘܬܐ ܘܝܥܝܬܐ ܘܕܐܢܝ ܥܘܐ. ܐܟܐ ܡܐܟ ܕܝܬܘܢ ܚܙܝܐ ܠܗ ܐܟܐ، ܐܟܐ ܝܢܐ ܥܘܐ، ܚܛܐ ܕܫܘܝܘܬܐ، ܐܝܬ ܪܒܐ ܥܘܐ ܬܡܐ. ܡܚܙܘܝܐ ܠܢ ܓܘ ܕܗܘ ܪܫܡܐ، ܐܝܟ ܚܕܟܡܐ ܐܬܫ̈ܐ ܡܢ ܚܝܘܬܐ ܘܚܕܟܡܐ ܐܬܫ̈ܐ ܡܢ ܝܥܝܬܐ، ܕܐܟܝ ܝܢܐ ܓܘ ܕܐܢܝ ܥܘܐ. ܐܡܪܝ ܠܗ ܐܬܫܢܬܐ. ܐܬܫ̈ܐ ܕܝܥܝܬܐ ܘܚܝܘܬܐ ܓܘ ܥܘܐ ܪܒܐ ܓܘܪ̈ܐ ܝܢܐ، ܥܘܐ ܡܛܪܝܐ ܝܢܐ، ܐܝܬ ܪܒܐ ܚܝܘܬܐ ܘܝܥܝܬܐ ܓܘܗ، ܐܡܪܝ ܠܗ ܐܬܫܢܬܐ. ܐܝܠܢ̈ܐ ܪܒܐ ܓܘܗ ܡܪܝ ܦܥܘܐ ܝܢܐ، ܘܪܒܐ ܐܬܫ̈ܐ ܡܢ ܚܝܘܬܐ، ܘܘܪ̈ܕܐ ܘܝܥܝܬܐ، ܘܗܘܝ ܚܝܘܬܐ ܕܣܠܩܢ̈ܐ، ܐܝܠܢ̈ܐ، ܠܘ ܛܝܪ̈ܐ، ܠܘ ܬܬܥܝܬܐ، ܠܘ ܪܫܘܒܐ ܗܘܝ، ܠܘ ܒܪܡܐܝܬܐ، ܟܠܗ ܚܝܝ ܓܘ ܕܐܢܝ ܦܥܘܐ ܕܐܝܠܢ̈ܐ ܘܐܪܙܐ ܕܥܘܐ، ܐܫܬܐ ܕܥܘܐ. ܩܕܝܡܐ ܒܝܘܢ ܐܘ ܪܫܡܐ. ܡܪܐ ܡܘܕܝ ܟܐ ܡܥܒܕ ܠܥܘܐ ܡܛܪܝܐ ܫܘܝܘܬܢܝܐ؟ ܚܠܦܝ ܥܠ ܛܟܣܐ ܡܘܚܕܪܝܐ ܐܚܪܢܐ، ܒܬ ܡܘܕܝ ܚܠܦܝ؟ ܐܡܝܪܗ ܒܬ ܡܘܕܝ، ܛܥܡܝܗܢ، ܒܬ ܡܛܪܝܗܢ، ܕܪܓܐ ܕܚܡܝܡܘܬܐ ܕܝܗܢ، ܐܢܝ ܟܠܗ ܫܚܠܦ ܡܢ ܓܘ ܥܘܐ ܕܫܘܝܘܬܐ ܡܢ ܥܘܐ ܐܚܪܢܐ. ܣܘܟ̈ܐ ܡܪ̈ܓܢܝܐ، ܝܥܢܝ عشب المرجاني. عشب مرجاني ܝܢܐ ܚܝܘܬܐ ܗܘܝ ܓܘ ܡܝܐ، ܕܐܟܝ ܝܢܐ ܥܘܐ ܕܫܘܝܘܬܐ، ܗܕܟܐ ܝܢܐ ܐܦ ܐܢܝ. ܕܐܟܝ ܝܢܐ ܓܘ ܡܝܐ ܝܢܐ، ܡܘܙܓܐ ܫܘܝܘܬܢܝܐ ܩܘܪܒܐ ܕܚܛܐ ܕܫܘܝܘܬܐ ܛܠܝܗܢ ܒܗܪܐ ܕܫܡܫܐ ܚܝܠܢܬܐ ܗܘܝܐ، ܚܝܝ ܓܘ ܡܝܐ ܨܦܝܐ ܫܚܝܢܐ، ܦܬܚܐ ܕܫܢܬܐ ܠܙܡ ܗܘܝ ܡܝܐ ܨܦܝܐ ܘܫܚܝܢܐ، ܗܘܝܐ ܡܠܚܘܬܐ ܕܡܝܐ ܣܬܝܬܐ ܠܙܡ، ܠܐ ܙܝܕܝ ܠܐ ܢܩܨܝ، لأنه مرجان ܪܒܐ حساس ܝܠܗ. ܡܠܚܘܬܐ ܡܘܕܝ ܝܠܗ؟ ܝܠܗ ܟܡܝܘܬܐ ܕܡܠܚܐ ܓܘ ܡܝܐ. ܟܡܝܘܬܐ ܕܡܠܚܐ ܗܘܝ ܪܒܐ ܣܬܝܬܐ ܠܙܡ ܕܡܨܐ ܚܝܐ ܓܘܗ ܣܘܟ̈ܐ ܡܪ̈ܓܢܝܐ. ܣܘܟ̈ܐ ܡܪ̈ܓܢܝܐ ܚܘܫ ܗܝܟܠܐ ܕܝܗ ܟܐ ܦܐܫ ܪܒܐ ܚܝܘܬܐ ܙܥܘܪ̈ܐ، ܐܘ ܡܛܪܣܐ ܗܝܟܠܐ ܕܝܗ ܡܢ ܡܠܚܐ ܕܗܘܝ ܓܘ ܡܝܐ، ܟܠܫܐ ܕكالسيوم ܝܠܗ، ܛܪܣ ܠܗ ܘܚܝܐ ܓܘ ܕܝܗ مرجان. ܕܐܟܝ ܝܠܗ؟ ܡܐܟ ܟܐܦ̈ܐ ܝܢܐ، ܐܢܝ ܕܡܝܐ ܕمرجان، ܝܬܝ ܚܕܟܡܐ ܚܝܘܬܐ ܚܝܝ ܓܘ ܕܝܗ، ܘܝܢܐ نفس ܕܐܢܝ غابات ܥܘܐ ܕܫܘܝܘܬܐ، ܪܒܐ ܚܙܘܐ ܕܝܗ ܫܛܪܢܐ ܝܠܗ. ܐܢܝ مرجان ܪܒܐ ܐܡܝܪܢ حساس ܝܠܗ، ܠܙܡ ܡܠܚܐ ܗܘܝ ܡܣܬܬܐ. ܘܕܐܟܝ ܒܢܐ ܠܗ ܐܘ ܗܝܟܠܐ ܕܝܗ؟ ܗܝܟܠܐ ܕܝܗ ܒܢܐ ܠܗ ܚܝܘܐ ܕمرجان، ܓܘܫܡܐ ܕܝܗ ܒܬ ܡܘܕܝ؟ ܗܝܟܠܐ ܕܝܗ ܡܢ ܟܠܫܐ، ܡܢ كالسيوم ܫܩܠ ܠܗ. ܡܐܝܟܐ كالسيوم؟ ܠܐ ܫܩܠ ܠܗ ܡܢ ܚܠܝܐ، ܡܐܟ ܕܐܚܢܝ ܫܩܠܚ ܠܗ ܒܪܢܫܐ ܡܢ ܚܠܝܐ، ܡܢ ܚܕܟܡܐ ܐܟܠܢ̈ܐ ܕܐܟܠܚ ܠܗܢ، ܐܘܐ ܫܩܠ ܠܗ ܟܠܫܐ ܡܢ ܓܘ ܡܝܐ ܕܒܢܐ ܠܗ ܗܝܟܠܐ ܕܝܗ. ܗܕܟܐ ܝܠܗ ܪܘܫܡܐ ܕܡܘܪܓܢܐ، ܐܝܬ ܠܗ ܡܓܫܐ ܘܦܘܡܐ، ܗܝܟܠܐ ܟܠܫܝܐ، ܐܘ ܗܘܐ ܓܘ ܕܝܗ، ܐܒܗܘܐ ܚܙܝ ܡܐܟ ܡܓܫ ܩܕ ܐܟܠ ܘܕܪܐ ܠܗ ܓܘ ܦܘܡܗ، ܨܠܐ ܓܘ ܟܪܣܐ ܕܝܗ، ܘܪܘܐ ܡܘܪܓܢܐ، ܩܢܐ ܬܘܪܣܝܐ ܕܝܗ، ܘܥܒܪ ܓܘ ܗܝܟܠܐ ܕܝܗ، ܕܐܢ ܡܝܬ ܗܝ مرجان، ܡܦܫ ܬܡܐ ܗܝܟܠܐ ܕܝܗ ܚܝܐ ܚܕܟܡܐ ܚܝܘܬܐ ܬܡܐ. ܕܪܓܐ ܚܡܝܡܘܬܐ ܕܝܗ ܣܢܝܩܐ ܝܠܗ ܣܘܟܐ ܡܘܪܓܢܝܐ ܠܐ ܗܘܐ ܠܬܚܬ ܡܢ 16، ܠܐ ܗܘܐ ܠܥܠ ܡܢ 80، ܐܘ ܚܝܐ ܒܝܢ 18 ܘ30، ܗܘܐ ܡܝܐ ܨܦܝܐ ܘܕܪܓܐ ܚܡܝܡܘܬܐ ܠܐ ܩܝܪܬܐ ܠܐ ܫܚܢܬܐ. ܒܐܡܪܐ ܕܐܟܝ ܒܐܢܐ ܗܝܟܠܐ ܕܝܝ ܡܘܪܓܢ؟ ܐܡܝܪܗ ܫܩܠ ܡܠܚܐ ܕܟܠܣܝܘܡ ܟܠܫܐ ܡܢ ܓܘ ܡܝ̈ܐ ܘܒܢܐ ܗܝܟܠܐ ܕܝܝ. ܡܙܘܝܐ ܥܘܐ ܫܘܝܘܬܢܝܐ ܕܓܘ ܡܝ̈ܐ، ܕܐܟܝ ܝܢܐ ܐܝܬ ܐܕܫ̈ܐ ܪܒܐ ܡܢ ܚܝܘܬ̈ܐ ܘܡܘܪ̈ܓܢܐ ܘܢܘܢ̈ܐ، ܟܠܗ ܚܝܝ ܬܡܐ. ܐܝܬܠܢ ܡܥܠܐ، ܡܘܕܝ ܡܥܠܐ ܫܩܠܚ ܠܢ ܡܢ ܕܐܢܝ مناطق ܕܚܝܘ، ܐܢܝ ܕܫܘܝܘܬܐ. ܐܝܬܠܢ ܪܒܐ ܡܥܠܐ، ܦܝܫܝ ܚܒܝܫܐ ܥܘܐ ܡܛܪܝܐ ܫܘܝܘܬܐ ܣܘܓܐ ܡܪ̈ܓܢܝܐ ܚܝܘܬ̈ܐ ܛܝܡܢ̈ܐ ܝܢܐ، ܟܕ ܟܠ ܡܢ ܐܢܝ ܛܟܣܐ ܡܘܕܪܝܐ ܝܠܗ ܐܬܪܐ ܐܠܦ̈ܐ ܐܕܫ̈ܐ ܡܢ ܒܪܝ ܚܝ̈ܐ ܟܕ ܠܝܬ ܚܕܟܡܐ ܡܢܗ ܓܘ ܫܘܦܐ ܐܚܪܢܐ ܥܠ ܐܪܥܐ. ܐܢܝ ܐܝܬ ܚܕܟܡܐ أنواع ܕܐܢܝ ܥܘܐ ܠܝܬ ܓܘ ܚܕ عالم، ܝܥܢܝ ܗܘ عالم ܕܝܗ ܠܝܬ ܚܕ ܕܘܟܐ. ܡܢ ܕܐܢܝ ܐܕܫ̈ܐ ܒܣ ܓܘ ܕܐܢܝ ܥܘܐ ܕܫܘܝܘܬܐ ܐܕܝܐ. ܡܢ ܐܢܝ ܒܪܝ ܚܝ̈ܐ ܡܦܠܛܝ ܡܝ̈ܐ ܬܦܪ̈ܝܬܐ ܘܣܢܩ ܥܠܗ ܒܪܢܫܐ ܒܠܚܬܐ ܕܩܝܣܐ ܚܕ ܡܢ ܡܥܠܐ ܕܥܘܐ ܡܛܪܝܐ ܝܢܐ. ܚܕ ܡܢ ܡܥܠܐ ܕܝܗ ܩܝܣܐ ܝܢܐ. ܐܝܬܠܢ ܚܕܟܡܐ ܐܚܪ̈ܢܐ ܦܝܟܐ، ܒܪܙܪܥܐ، ܦܪܕܐ، ܐܣܪܐ، ܡܠܘܐܐ ܫܪܘܝܐ. ܡܐܟ ܡܘܕܝ ܡܠܘܐܐ ܫܪܘܝܐ، ܡܘܕܝ ܡܬܪܨܚ ܡܢܝܗܝ؟ ܬܪܨܚ ܡܢܝܗܝ ܡܐܢܐ ܕܒܝܬܐ، ܙܝܬܐ ܕܒܫܠܬܐ، ܫܡܥܐ، ܓܘܢܐ، ܟܠ ܐܢܝ ܐܝܟܐ ܝܢܐ؟ ܫܩܠܚ ܠܗ ܡܢ ܥܘܐ. ܘܕܪ̈ܡܢܢܐ ܡܢ ܝܥܝܬܐ ܫܩܠܚ ܠܗ، ܡܣܘܟܐ ܡܪ̈ܓܢܝܐ ܡܘܕܝ ܡܦܠܚܚ ܠܗ، ܩܐ ܡܬܚ ܠܗ ܡܐܟ ܡܙܪ̈ܝܬܐ. ܡܐܟ ܡܙܪ̈ܝܬܐ ܝܢܐ، ܫܟܠܝܢ ܚܙܘܝܢܐ ܪܒܐ ܫܛܪܢܐ ܡܬܝ ܠܗ ܓܘ ܒܝܬܐ، ܘܚܕܟܡܐ ܣܦܘܓܐ، ܣܦܢܓܐ ܚܝܝ ܓܘ ܐܝܟܐ، ܕܗܝ ܕܘܟܬܐ ܕܡܘܪܓܢ ܗܘܐ ܡܝܬܐ ܣܦܢܓܐ ܝܙܠ ܫܘܦܐ ܕܝܗ، ܚܝܐ ܬܡܐ. ܐܘܐ ܣܦܘܓܐ ܚܝܐ، ܠܐ ܣܦܢܓ ܕܐܡܢܐ، ܐܝܬ ܣܦܢܓ حيواني ܝܠܗ، ܓܘ ܡܝ̈ܐ ܝܠܗ. ܡܢ ܪܡܘ ܫܩܠܚ ܡܢ ܥܘܐ، ܪܒܐ ܡܢܕܝܢ̈ܐ ܐܦ ܕܪ̈ܡܢܝܐ ܫܩܠܚ ܠܗ ܡܢ ܥܘܐ. ܐܙܠܚ ܦܣܘܩܐ ܬܪܝܢܐ، ܢܛܪܬܐ ܕܛܟܣܐ ܡܚܕܘܪܝܐ. ܕܐܟܝ ܢܛܪܚ ܠܗ ܛܟܣܐ ܡܚܕܘܪܝܐ؟ ܛܟܣܐ ܡܚܕܘܪܝܐ. ܐܙܠܚ ܕܐܟܝ ܝܠܗ ܛܟܣܐ ܡܚܕܘܪܝܐ، ܡܘܕܝ ܚܫܚܬ̈ܐ ܚܕܬܐ ܒܫܩܠܚ ܓܘ ܛܟܣܐ، ܓܘ ܦܣܘܩܐ ܕܝܢ ܬܪܝܢܐ، ܝܠܗ ܬܘܪܨܐ، ܢܛܪܬܐ ܕܡܚܕܘܪܐ، ܢܛܪܬܐ ܥܠ ܡܥܠܐ، ܬܢܝܬܐ ܕܨܢܥܬܐ. ܬܘܪܨܐ، ܢܛܪܬܐ ܕܡܚܕܘܪܐ، ܢܛܪܬܐ ܥܠ ܡܥܠܐ، ܬܢܝܬܐ ܕܨܢܥܬܐ. ܡܐ ܕܥܒܕܬ ܗܘܬ ܒܚܝܐ ܓܘ ܡܘܙܓܐ ܩܪܝܪܐ، ܡܫܚܢܘܬ ܕܚܪܝܒܘܬܐ ܘܒܠܟܐ ܕܠܒܫܬ ܠܒܘܫ̈ܐ ܪܒܐ ܐܘ ܚܙܬ ܫܒܝܠܐ ܐܚܪܢܐ ܡܫܚܢܬܐ ܕܒܝܬܐ. ܒܠܟܐ ܕܫܒܩܬ ܒܝܬܐ ܣܩܒܠܝ ܒܪܝ ܚܝ̈ܐ ܓܘ ܟܝܢܐ ܥܣܩܘܝܬ̈ܐ ܡܕܡܝܢ̈ܐ ܕܐܝܡܢ ܫܚܠܦ ܡܚܕܘܪܝܗܝ. ܒܬ ܝܕܥܬ ܓܘ ܐܗܐ ܦܣܘܩܐ ܕܐܟܝ ܥܕܪܢ ܒܪܢܫܐ ܥܠ ܢܛܪܬܐ ܕܡܚܕܘܪܐ ܘܡܫܘܚܠܦܐ ܚܪܝܒܐ. ܐܡܪܐ ܐܚܢܝ ܕܐܟܝ ܢܛܪܚ ܠܗ ܓܢܢ ܡܢ ܩܪܬܐ، ܡܘ ܥܒܕܚ؟ ܠܘ ܡܠܚ ܚܕܟܡܐ ܢܘܪܐ ܕܫܚܢܚ، ܠܘ ܠܒܫܚ ܚܕܟܡܐ ܓܘܠ̈ܐ. ܒܣ ܠܙܡ ܠܐ ܡܚܪܒܚ ܠܗ ܡܚܕܘܪܐ، ܢܛܪܚ ܐܠܗ ܕܝܗ ܘܢܛܪܚ ܥܠ ܡܥܠܐ ܕܝܗ. ܐܟܐ ܡܘܕܝ ܡܚܙܘܝܐ ܠܢ؟ ܐܘܐ ܚܝܘܐ. ܐܘܐ ܝܠܗ ܚܕ ܐܕܫܐ ܝܚܝܕܝܐ ܡܢ ܒܪ ܐܘܕܢܐ ܕܗܠ، ܡܘܕܝ ܝܠܗ ܒܪ ܐܘܕܢܐ ܫܡܗ؟ ܫܡܐ ܕܝܗ ܒܢ ܡܩܪܛ. عربي ܒܢ ܡܩܪܛ. ܕܐܟܝ ܝܠܗ؟ ܟܘܡܐ ܘܚܘܪܢܝܐ ܝܠܗ، ܟܘܡܐ ܚܘܪܢܝܐ ܝܠܗ، ܪܒܐ ܟܡܝ، ܪܒܐ ܩܠܝܠ ܝܠܗ. لازم ܢܛܪܚ ܠܗ، ܠܐ ܡܚܪܒܚ ܠܗ طبيعة ܕܝܗ، ܡܚܕܘܪܐ ܕܝܗ، ܩܕ ܙܝܕ ܒܘܫ ܪܒܐ. ܡܪܦܚ ܡܢ ܚܝܘܬ̈ܐ ܓܘ ܒܪܝܐ، ܠܐ ܩܛܠܚ ܠܗܝ. ܥܒܕܚ ܬܢܝܬܐ صناعة ܙܝ. ܐܟܐ ܡܘܕܝ ܥܒܝܕܐ؟ ܩܛܥܐ ܕܬܝܪ ܝܠܗ، ܡܛܛܐ، ܥܒܝܕܐ ܝܠܗ ܩܐ ܕܘܟܬܐ ܫܘܦܐ ܕܝܬܒ ܒܪܫܗ ܐܘܐ ܟܠܒܐ، ܐܝ ܐܡܪܝ ܠܗ ܬܢܝܬܐ ܨܢܥܬܐ. ܐܟܐ ܙܝ، ܐܘܐ ܛܝܪܐ، ܢܫܪܐ، ܡܘܕܝ ܒܪܝܐ؟ ܡܝܬܐ ܘܠܐ ܡܝܬܐ ܝܡܐ ܕܝܗ، ܡܩܝܡܐ ܡܬܘܪܨܐ ܒܪܢܫܐ، ܐܝܕܐ ܒܬܪ ܐܝܕܐ ܕܡܝܬܐ ܠܝܡܐ، لأنه ܛܝܪܐ ܢܫܪܐ ܠܐ ܐܟܠ ܐܝܕܐ ܕܒܪܢܫܐ ܐܠܐ ܡܢ ܝܡܗ. ܗܕܟܐ ܒܐܟܘܠܐ ܝܠܗ ܩܕ ܓܪܘܣ ܪܒܝ ܠܗ ܒܪܢܫܐ ܓܘ ܡܚܕܘܪܐ ܩܕ ܙܝܕܝ ܛܝܪ̈ܐ ܘܕܠܐ ܡܝܬܝ. ܐܝܬܠܢ ܕܪܫܐ ܩܕܡܝܐ، ܒܨܢ، ܫܘܚܠܦܐ ܓܘ ܒܪܟܐ. ܡܘܕܝ ܫܘܚܠܦܐ ܒܪܝ ܓܘ ܒܪܟܐ، برك ܕܡܝ̈ܐ، ܡܘܕܝ ܫܘܚܠܦܐ ܒܪܝ؟ ܢܝܫܐ ܕܚܘܦܛܐ، ܪܢܝ ܓܘ ܐܘܪ̈ܚܬܐ ܫܘܚܠܦܐ ܒܝܗ ܒܐܬ ܒܓܒܪܐ، ܫܘܚܠܦ ܠܘܟ ܡܢ ܫܒܪܐ ܚܕܬܐ ܠܝܠܘܕܐ، ܘܫܒܪܐ ܒܣܥܐ، ܦܣܘܥܝܬ̈ܐ ܩܕܡܝܬ̈ܐ، ܚܪܬܐ ܥܠܝܡܐ، ܟܠ ܡܢܕܝܢ̈ܐ ܫܚܠܦܝ، ܥܒܪܬܐ ܕܥܕܢܐ، ܡܢܗ ܓܘܫܡܐ ܘܡܝܐ ܓܘ ܐܗܐ ܚܘܦܛܐ ܒܬ ܬܪܨܬ ܛܘܦܣܐ ܒܪܟܐ، ܬܪܨܝ ܓܘܗ ܬܚܘܬ ܟܐܦܐ، ܩܝܡܬ ܫܚܠܦܬ ܐܗܐ ܒܪܟܐ، ܡܦܠܚܬ ܒܘܝܢ̈ܐ، ܟܦܫ ܠܗܘ ܡܫܘܕܥܬ ܥܠ ܫܘܚܠܦܐ ܥܒܕ ܠܗ ܥܠ ܒܪܟܐ ܫܪܝܪܬܐ. ܒܐܡܪܐ ܐܬܝ ܐܘܪܚܐ ܕܫܘܚܠܦ ܠܘܟ ܒܝܗ ܕܝ ܐܬܝ، ܐܚܢܢ ܩܐ ܡܐܟ ܒܪܢܫܐ، ܐܚܢܢ ܠܘ ܐܘܐ ܫܒܪܐ ܝܘܚ ܗܘܐ أطفال ܙܥܘܪ̈ܐ، ܡܐ ܒܘܫ ܝܠܘܕܐ، ܒܘܫ ܓܘܪܐ، ܗܠ ܒܘܫ ܓܘܪܐ ܘܣܒܐ، ܐܝܐ ܪܒܐ مراحل ܥܒܪܢ، ܫܘܚܠܦ ܠܢ ܐܦ ܩܘܝܬܐ ܕܡܝܐ ܘܒܪܟܐ ܫܚܠܦܝ. ܒܐܡܪܐ ܘܣܢܝܩܐ ܚܕܟܡܐ ܡܠܘܐܐ، ܣܚܢܐ ܡܢ ورق ܕألمنيوم، ܡܣܛܪܬܐ، ܝܥܝܬܐ ܦܠܣܬܝܟܝܐ، ܝܪܩܐ ܘܪܡܠܐ ܘܕܡܝܐ ܘܡܝܐ. ܐܝܐ ܥܠ ܒܕܐ ܚܕ ܛܘܦܣܐ ܠܒܪܟܐ، ܬܪܘܨܐ ܝܠܗ، ܕܐܟܝ ܡܬܪܨܐ ܒܪܟܐ، ܡܘܕܝ ܣܢܝܩܐ، ܚܕ صحن ألمنيوم ܙܝܡܘܢ، ܡܬܚ ܚܕܟܡܐ ܟܐܦ̈ܐ ܘܚܕܟܡܐ ܐܝܠܢܐ ܕܒܫܠܐ ܘܕܪܝܐ ܡܝܐ، ܐܝܐ ܬܪܨ ܠܗ ܚܕ نموذج ܠܒܪܟܐ. ܡܨܘܬܘܢ ܬܪܨܘܬܘܢ ܐܚܢܘܬܘܢ ܙܝ ܓܘ ܒܝܬܐ. ܐܟܐ ܡܚܙܘܠܗ ܐܘܐ ܗܘܠܩܬܐ، ܒܣ ܗܘܠܗ ܒܪܝܐ ܚܕ ܝܥܝܬܐ، ܒܕ ܐܘ ܫܘܦܐ ܕܩܕܠܗ، ܠܐ ܝܠܗ ܟܠ ܚܕ ܡܢܕܝ نهاية عالم، ܐܢ ܩܕܠܗ غابات، ܓܢܗ ܒܓܢܗ جددها، ܓܢܗ ܕܝܗ، ܘܒܪܝ ܚܕܟܡܐ ܕܫܚܪ̈ܢܐ، ܢܝܥܝܬܐ، ܡܝܬܝ ܐܢܐ ܡܢܕܝ ܥܬܝܩܐ، ܟܠܗ ܒܐܩܕܝ، ܦܠܛܝ ܐܟܝ ܐܚܪܢܐ ܡܢ ܝܥܝܬܐ، ܦܐܫ ܟܗܝܢܐ ܥܦܪܐ، ܒܬ ܫܚܪܐ ܕܐܘ ܡܢܕܝ ܡܝܬܠܗ، ܩܕܠܗ ܓܘ ܥܦܪܐ. ܝܠܘܦ ܫܘܚܠܦܐ ܕܛܟܣܐ ܡܚܕܘܪܝܐ. ܫܘܚܠܦܐ ܐܝܬܠܢ ܬܪܝ ܫܘܚܠܦ̈ܐ. ܫܘܚܠܦܐ ܢܝܚܐ، ܐܝܬܠܢ ܫܘܚܠܦܐ ܒܣܪܗܘܒܐ. ܫܘܚܠܦܐ ܢܝܚܐ، ܫܘܚܠܦܐ ܒܣܪܗܘܒܐ. ܫܘܚܠܦܐ ܢܝܚܐ ܐܝܬܠܢ ܫܘܚܠܦܐ ܕܡܘܙܓܐ، ܡܓܠܝܬܐ، ܟܦܫܝܬܐ ܚܝܘܬܢܝܐ. ܟܠ ܐܢܐ ܬܥܒܕܝ ܛܟܣܐ ܡܚܕܘܪܝܐ، ܒܣ ܕܐܟܝ ܢܝܚܐ ܢܝܚܐ ܣܢܝܩܐ 15000 ܫܢ̈ܐ، 100 ܫܢ̈ܐ، ܐܠܦܝ̈ܐ ܫܢ̈ܐ، ܗܠ ܕܐ ܫܚܠܦܝ. ܐܝܬܠܢ ܫܘܚܠܦܐ ܕܡܘܙܓܐ. ܡܘܙܓܐ ܐܢ ܫܚܠܦ ܠܗ ܒܘܫ ܒܘܫ ܚܡܝܡܐ، ܒܚܙܚ ܚܕܟܡܐ ܚܕܟܡܐ، ܢܝܚܐ ܢܝܚܐ، ܝܥܝܬܐ ܒܡܝܬܐ، ܠܐ ܝܠܗ ܚܕ ܝܘܡܐ ܬܪܝ، 15000 ܫܢ̈ܐ، 10 ܫܢ̈ܐ، 1000 ܫܢ̈ܐ، 100000 ܫܢ̈ܐ، ܗܠ ܕܐܢܐ ܫܚܠܦܐ ܡܢ ܥܘܐ ܠصحراء، العوارة، ܝܥܢܝ البرية، ܝܥܢܝ صحراء. ܠܘ ܡܓܠܝܬܐ ܡܢ ܥܦܪܐ ܡܓܠܐ، ܡܢ ܫܘܦܐ ܠܫܘܦܐ ܢܒܠ ܠܗ ܦܘܚܐ، ܠܘ ܟܦܫܝܬ̈ܐ ܚܝܘܬܢܝ̈ܐ، ܚܕ ܟܦܫܬܐ ܚܝܘܬܢܝܬܐ ܟܦܫܐ، ܡܚܪܒܝ ܬܡܐ، ܐܟܠܝ ܠܗ ܓܠܐ ܘܡܚܪܒܝ ܠܗ ܬܡܐ. ܐܝܐ ܝܢܐ ܫܘܚܠܦ̈ܐ ܢܝܚ̈ܐ. ܐܡܝܪܢ ܡܘܙܓܐ، ܡܓܠܝܬܐ، ܟܦܫܬܐ ܚܝܘܬܢܝܬܐ. ܫܘܚܠܦ̈ܐ ܡܣܪܗܒܐ ܐܝܬܠܢ. ܓܕܫ ܚܕܟܡܐ ܫܘܚܠܦ̈ܐ ܓܘܪ̈ܐ ܐܠܐ ܕܝܗ. ܡܐܟ ܡܘܕܝ؟ ܐܟܫ̈ܐ ܫܚܝܠܢ̈ܐ ܡܢ ܥܠܥܠܐ، ܡܛܘ ܣܪܗܒܐ ܕܦܘܚܝܗܝ 300 ܟܝܠܘܡܬܪ ܓܘ ܫܥܬܐ. ܡܘ ܗܘܐ ܦܘܚܐ ܚܝܠܢܐ، ܡܚܪܒ ܐܢܝ ܐܝܠܢ̈ܐ ܘܝܥܝܬ̈ܐ، ܘܡܛܪܐ ܚܝܠܢܐ، ܠܦ̈ܐ ܚܝܠܢ̈ܐ، ܛܘܦܢ̈ܐ، ܡܛܪܐ ܒܢܝܬ̈ܐ، ܣܦܝܬ̈ܐ ܕܡܝܐ ܕܐܢܝ ܝܬܝ ܢܒܠܝ ܠܗ ܡܝܐ، ܢܒܠܝ ܠܗ ܐܪܥܐ، ܐܡܝܪܢ إعصار، ܥܠܥܠܐ، ܟܠ ܐܢܝ ܡܘܕܝ ܝܢܐ؟ ܐܢܝ ܫܘܚܠܦ̈ܐ ܣܪܗܒܐ ܝܢܐ. ܠܘ ܩܝܘܕܐ. ܢܝܚܐ ܐܡܝܪܢ ܫܘܚܠܦܐ ܕܡܘܙܓܐ، ܡܓܠܝܬܐ، ܟܦܫܬܐ ܚܝܘܬܢܝܬܐ. ܐܢܝ ܥܠܥܠܐ ܘܩܝܘܕܐ. ܘܛܘܦܢ̈ܐ، ܥܠܥܠܐ ܘܛܘܦܢ̈ܐ ܘܩܝܘܕܐ. ܥܠܥܠܐ، إعصار، ܐܝܬܠܢ حرائق، ܚܒܝܢܐ ܠܗ ܟܠܗ ܓܒܐ ܩܝܕܐ. ܩܝܘܕܐ، ܥܠܥܠܐ، ܩܝܘܕܐ، ܘفيضانات، ܘܛܘܦܢ̈ܐ. ܐܢܝ ܕܥܒܕܝ ܥܠ ܛܟܣܐ ܡܘܚܕܪܝܐ ܒܣܪܗܒܐ. ܠܘ ܒܪܢܫܐ ܒܣܪܗܒܐ ܡܚܪܒ ܠܗ ܒܚܦܪ، ܡܚܪܒ ܐܪܥܬܐ، ܦܪܡ ܠܗ ܟܠܗ ܥܒܐ، ܩܕ ܒܢܐ ܒܝܬܗ، ܐܢܐ ܝܠܗ ܫܘܚܠܦܐ ܒܣܪܗܒܐ. ܟܕܝܡܐ. ممكن ܒܪܐ ܫܘܚܠܦܐ ܓܘ ܛܟܣܐ ܡܘܚܕܪܝܐ ܡܢܝܚܘܬܐ ܦܐܫ ܫܘܚܠܦܐ ܡܘܙܓܐ، ܡܓܠܝܬܐ، ܢܘܫܬܐ ܚܝܘܬܢܝܬܐ ܐܡܝܪܢ. ܣܪܗܒܐ ܐܝܬܠܢ ܥܠܥܠܐ ܘܓܫ ܟܝܢܐ ܐܚܪܢܐ ܐܝܟ ܝܘܩܕܢܐ ܘܛܘܦܢ̈ܐ. ܐܢܐ ܝܢܐ ܟܕܝܡܐ ܕܪܫܐ ܕܝܢ ܐܕܝܘܡ. ܐܝܬܠܢ ܕܪܫܐ ܬܪܝ، ܡܦܠܚܬܐ ܕܓܢ̈ܐ ܓܘܢܝ̈ܐ. ܕܐܟܝ ܡܦܠܚܚ ܠܗ ܓܢ̈ܐ ܓܘܢܝ̈ܐ؟ حدائق عامة، ܡܘܕܝ ܝܢܐ؟ ܣܚܒܪܝ ܐܠܦ̈ܐ ܕܐܢܫ̈ܐ ܓܢ̈ܐ ܓܘܢܝ̈ܐ، ܫܒܩܝ ܓܘܗ ܙܝܘܕܐ ܘܫܘܦܐ ܕܐܩܠܐ ܘܫܚܛܐ. ܐܢܝ ܪܒܐ ܕܥܒܕܝ ܫܚܠܦܝ ܓܢ̈ܐ ܓܘܢܝ̈ܐ. ܠܙܡ ܣܚܒܪܝ ܓܢ̈ܐ ܓܘܢܝ̈ܐ ܣܢܝܩܘܬܐ ܒܪܝ ܚܝ̈ܐ ܕܚܝܝ ܓܘܗ، ܟܕ ܪܥܝܢܐ ܕܡܪܐ ܕܘܟܬܐ ܝܩܝܪܬܐ ܐܝܟ ܛܘܦܣܐ ܚܠܦ ܟܠܢܐܝܬ ܡܢ ܪܥܝܢܐ ܢܛܘܪܐ ܕܓܢܬܐ ܓܘ ܐܗܐ ܚܘܦܛܐ ܕܬܪܝ ܕܪܫܬ ܐܢܬ ܘܚܒܪ̈ܢܘܟ ܪܥܝܢܐ ܒܫܚܠܦܐ ܦܣܩܬ ܐܘܪ̈ܚܬܐ ܡܦܠܚܬܐ ܕܓܢܬܐ ܓܘܢܝܬܐ. ܡܠܘܐܐ ܫܒܥܐ ܦܬܩ̈ܐ ܚܒܝܫܬܐ ܘܓܕܐ ܣܓܠܢܬܐ ܕܩܠܐ ܐܘ كمبيوتر ܒܐܝܕܝܘ، ܝܥܢܝ iPad، ܫܒܥܐ ܦܬܩ̈ܐ ܡܢܕܝܢ̈ܐ ܕܣܢܩܬ ܐܠܝܗܝ، ܘܚܙܘܬܘܢ ܐܚܬܘܢ ܘܚܒܪ̈ܢܘܟܘܢ ܐܙܠܘܬܘܢ حدائق عامة ܡܪܐ، ܒܩܪܘܬܘܢ ܕܐܟܝ ܢܛܪܚ ܠܗ، ܕܐܟܝ ܡܘܕܝ ܒܪܝܐ ܫܘܚܠܦܐ ܒܝܗ، ܒܪܢܫܐ ܕܐܟܝ ܝܠܗ ܡܚܪܘܒܐ ܠܗ ܡܚܕܘܪܐ. ܐܝܬܠܢ ܝܠܗ ܒܪܢܫܐ ܘܛܟܣܐ ܡܚܕܘܪܝܐ. ܚܪܒܐ ܕܛܟܣܐ ܡܚܕܘܪܝܐ، ܡܘܕܝ ܚܪܒܐ ܥܒܕܚ، ܡܘܕܝ أضرار ܥܒܕܚ ܒܛܟܣܐ ܡܚܕܘܪܝܐ. ܡܢ ܐܠܦ̈ܐ ܫܢ̈ܐ ܒܪܢܫܐ ܝܗܘܐ ܐܘܐ ܢܝܚܐ ܢܝܚܐ ܡܚܪܘܒ ܠܗ ܐܪܥܐ. ܒܪܢܫܐ ܡܨܐ ܢܛܪ ܠܗ ܐܘ ܛܟܣܐ ܡܚܕܘܪܝܐ، ܠܐ ܡܚܪܘܒ ܠܗ، ܡܐܟ ܡܦܠܚܬܐ ܕܡܢܕܝܢ̈ܐ ܕܟܝܡܝܐܝ، ܡܦܠܚܬܐ ܡܪܦܝܬܐ ܡܢܕܝܢ̈ܐ ܫܚܛܢ̈ܐ، ܦܝܫܝ، ܚܙܝܡܘܢ، ܦܝܫܝ ܡܪܘܦܝܐ ܡܠܘܐܐ ܟܝܡܝܐܝ ܝܘܡܐܝܬ، ܒܢܝܐ ܘܡܦܪܝܬܐ ܡܢܕܝܢ̈ܐ ܡܫܚܠܦ̈ܐ، ܩܛܥܐ ܪܚܫܐ، ܣܘܠܠܬܐ ܥܠܥܬܐ ܘܓܢ̈ܐ، ܩܛܥܐ ܐܝܠܢ̈ܐ ܘܝܥܝܬ̈ܐ ܩܐ ܡܪܘܚܬܐ ܡܕܝܢܬ̈ܐ ܘܐܝܠܢ̈ܐ ܦܝܫܝ ܩܛܝܥܐ، ܡܦܠܚܝ ܒܢܝܐ ܒܝܬܘܬ̈ܐ ܘܡܬܪܣܬܐ ܕܘܪܩܐ. ܟܠ ܐܢܝ ܫܘܚܠܦ̈ܐ ܡܚܪܒܝ ܡܚܕܘܪܐ ܘܐܢܝ ܡܠܘܐ̈ܐ ܕܪܦܝ ܠܗ ܡܨܢܥ̈ܐ، ܒܣ ܐܙܠܝ ܓܘ ܫܩܝܬ̈ܐ ܘܐܙܠܝ ܓܘ ܩܘܝܬ̈ܐ ܘܡܛܝ ܠܝܡܐ، ܝܡܬ̈ܐ، ܥܒܕܝ تأثير ܠܢܘܢ̈ܐ. ܐܢܐ ܟܠܗ ܡܠܘܐ̈ܐ ܥܒܪܝ ܓܘ ܡܝܐ ܡܒܘܥܐ ܕܫܬܝܬܐ ܕܝܢ، ܡܝܬܝ ܢܘܢ̈ܐ، ܢܘܢ̈ܐ ܪܒܐ ܢܩܨܝ ܓܘ ܕܐܝܐ ܕܘܢܝܐ. ܐܢܐ ܟܠܗ ܐܝܢܝ ܡܚܪܘ ܠܗ ܓܘ ܛܟܣܐ ܡܚܕܘܪܝܐ، ܗܘ سبب رئيسي ܝܠܗ ܒܪܢܫܐ. ܡܚܪܘ ܐܝܠܢ̈ܐ ܕܓܒܐ ܩܕ ܒܢܐ ܡܙܝܕ ܡܕܝܢܬ̈ܐ، ܐܢ ܐܝܠܢ̈ܐ ܡܦܠܚܝ ܠܗ ܩܝܨܝܗܝ ܩܐ ܒܢܝܐ، ܠܫܩܠܬܐ ܕܡܝܐ ܕܪܩܝܨܐ ܥܒܕܝ ܘܪܩܐ ܒܝܗ، ܐܬܪܝ ܡܠܘܐܐ ܟܝܡܝܐܝ. ܚܙܝܡܘܢ ܐܝ ܢܘܢܬܐ ܡܘܕܝ ܒܪܝܬܐ ܒܝܗ. ܐܢܐ ܓܒ̈ܬܐ ܗܕܟܐ ܝܘܚ ܕܐܟܝ ܒܪܝܐ ܫܘܦܐ، ܟܠܗܘܢ ܐܬܝܐ ܠܦܪܡܐ. ܐܝܟ ܐܡܪܢ، ܡܚܪܘܒܐ ܝܠܗ، ܕܐܟܝ ܡܬܪܨܚ ܠܗ ܛܟܣܐ ܡܚܕܘܪܝܐ، ܐܡܪܝ ܠܗ ܬܘܪܨܐ. ܩܐܡ ܒܪܢܫܐ، ܩܐܡ ܒعملية ܬܘܪܨܐ ܛܟܣܐ ܡܚܕܘܪܝܐ ܓܘ ܗܕܐ ܦܢܝܬܐ ܘܬܪܨܬܐ ܚܕܟܡܐ ܚܪܒܐ ܓܪܫܝ ܠܗ ܒܝܗ. ܐܝ ܕܘܟܬܐ ܕܩܡ ܡܚܪܘ ܠܗ ܒܪܢܫܐ، ܡܨܐ ܬܪܨ ܠܗ، ܪܚܫ ܠܗ ܣܦܪܐ ܓܘ ܓܒ̈ܬܐ، ܓܘ ܕܘܟܬܐ ܕܡܝܐ، ܠܐ ܪܦܐ ܫܚܛܐ، ܟܦܫ ܫܚܛܐ، ܠܐ ܫܩܠ ܡܢ ܬܡܐ ܡܢܕܝ، ܫܒܩ ܠܗ ܡܚܕܝܘܐ، ܠܐ ܕܪܐ ܥܠܓܐ ܓܘ ܬܡܐ ܠܐܪܥܐ ܫܩܠ ܠܗ، ܡܝܬܐ ܥܠܓܐ ܕܙܒܠ، ܕܪܝ ܙܒܠ ܓܘܗ، ܐܝ ܐܡܪܝ ܠܗ ܬܘܪܨܐ ܛܟܣܐ ܡܚܕܘܪܝܐ. ܠܘ ܐܟܐ ܒܢܝ ܡܢ ܫܩܠܝ ܚܦܪܝ ܐܢܫ̈ܐ، ܠܐ ܚܦܪܝ ܒܐܘܪܚܐ ܚܦܪܝ رأساً، ܟܠܐ ܥܒܕܝ ܠܗ ܗܕܟܐ، zigzag، zigzag، ܩܕ ܡܨܝ ܡܕܪܝ ܠܗ ܥܦܪܐ ܒܫܘܦܐ ܘܕܥܪܝ ܐܝܠܢ̈ܐ، ܚܝܘܬ̈ܐ ܕܝܪܐ ܒܗܘ ܫܘܦܐ ܕܩܡ ܡܚܪܘ ܠܗ ܒܪܢܫܐ، ܐܡܪܝ ܠܗ ܬܘܪܨܐ. ܕܪܬܐ ܕܛܟܣܐ ܡܚܕܘܪܝܐ ܠܘ ܚܡܝܬܐ ܕܡܚܕܘܪܐ، ܝܨܝܦܘܬܐ ܕܛܟܣܐ ܡܚܕܘܪܝܐ، ܛܘܪܢܬܐ ܕܝܗ، ܣܘܟܠܐ ܕܝܗ ܡܘܕܝ ܝܠܗ، ܚܡܝܬܐ ܕܡܚܕܘܪܐ. ܒܘܬ ܐܗܐ ܦܪܣܝ ܠܗܘܢ ܫܘܠܛܢܐ ܚܕܟܡܐ ܐܘܚܕܢ̈ܐ، ܩܢܘܢ̈ܐ ܕܝܠܢܝܐ ܠܚܡܝܬܐ ܕܛܟܣܐ ܡܚܕܘܪܝܐ. ܝܥܢܝ ܡܬܝ ܚܕܟܡܐ قوانين ܠܘ غرامات ܡܬܝ ܐܢܫ̈ܐ ܕܠܐ ܪܦܝ ܫܚܛܐ ܠܐܪܥܐ، ܢܛܪܝ ܠܗ ܛܟܣܐ ܡܚܕܘܪܝܐ ܕܝܗܝ، ܘܗܕܝ ܗܕܝ ܕܪܚ ܒܠܐ ܛܟܣܐ ܡܚܕܘܪܝܐ. ܢܛܪܬܐ ܕܥܠ ܡܥܠܐ، ܕܐܟܝ ܢܛܪܚ ܡܥܠܐ؟ ܠܐ ܡܦܠܚܚ ܪܒܐ ܡܥܠܐ، ܠܐ ܡܦܠܚܚ ܪܒܐ ܘܪܩܐ. ܐܢܐ ܘܪܩܐ ܟܠܗ ܝܠܗ ܩܛܥܬܐ ܕܐܝܠܢ̈ܐ، ܦܠܛܬܐ ܕܡܝܗܝ. ܠܙܡ ܢܛܪܚ ܠܗܘܢ ܡܥܠܐ. ܡܘܕܝ ܝܠܗ ܡܒܨܪܬܐ ܡܢ ܡܦܠܚܬܐ ܕܡܥܠܐ ܟܝܢܝܐ؟ ܐܝܬ ܓܘ ܛܟܣܐ ܡܚܕܘܪܝܐ ܝܨܝܦܘܬܐ ܒܝܗ، ܡܦܠܚܬܐ ܢܣܝܩܬܐ ܩܬܗ، ܡܦܠܚܚ ܠܗ بطريقة صحيحة، ܘܠܐ ܡܦܠܚܚ ܪܒܐ، ܪܒܐ ܡܚܪܘܚ. ܝܠܗ ܐܡܪܝ ܠܗ ܢܛܪܬܐ ܥܠ ܡܥܠܐ، ܠܐ ܡܢ ܕܘܙ ܘܕܘܓܠܐ ܫܩܠܚ ܪܦܚ. ܡܨܚ ܥܒܕܚ ܬܢܝܬܐ ܨܢܥܬܐ، ܚܙܝܡܘܢ ܐܘ ܒܛܠ ܘܕܥܒܝܕܐ ܝܠܗ ܡܙܪܝܐ. ܐܟܐ ܐܝ ܒܪܬܐ ܡܚܙܘܝܐ ܝܠܗ ܐܝܬ علامة ܪܒܐ ܡܢܕܝܢ̈ܐ، ܐܝܬ علامة مثلث ܐܠܗ، ܝܥܢܝ إعادة تصنيع، ܡܨܝ ܨܢܥܝ ܠܗ ܚܕܐ ܓܗܐ ܐܚܪܬܐ. ܡܚܫܘܫܐ، ألمنيوم، ܐܢܐ ܩܘ ܕܒܝܒܣܝ ألمنيوم ܝܢܐ. ܪܒܐ ܡܢ ܡܢܕܝܢ̈ܐ. ܚܕܟܡܐ ܘܪܩܐ ܕܒܣܟܝܬܐ ܝܢܐ ܡܬܝ ܐܝ علامة ܐܠܗ، ܝܥܢܝ ܬܢܝܬܐ ܕܨܢܥܬܐ. ܘܗܘܐ رقم ܓܘܗ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، حسب. ܗܘ رقم، ܝܥܢܝ ܐܘܐ ܩܘܐ، ܗܘܐ رقم 3، ܝܥܢܝ ܐܘܐ ܩܘܐ ܬܠܬܐ ܓܗ̈ܐ ܦܝܫܠܗ ܡܘܒܫܪܐ ܘܡܬܘܪܨܐ ܩܘܐ ܕܐܠܘܡܝܢܝܘܡ ܩܐ ܫܬܝܬ̈ܐ ܩܪܝܪ̈ܐ ܡܐܟ ܦܝܦܣܝ ܓܘ ܕܝܗ. ܩܕܝܡܐ، ܓܠܚܝ ܛܟܣܐ ܡܘܚܕܪܝܐ ܠܡܚܪܒܬܐ، ܐܝܡܢ ܡܦܠܚܝ ܒܪܢܫܐ ܗܘܠܐ ܟܝܡܝܐ، ܡܓܠܝ ܕܐܪܥܐ ܘܬܡܡܬܐ ܕܣܢܝܩܘܝܬ̈ܐ، ܡܨܐ ܒܪܢܫܐ ܬܪܨܬܐ ܕܐܪܥܐ، ܐܘ ܬܪܨܬܐ ܕܛܟܣܐ ܡܘܚܕܪܝܐ ܡܘܚܪܒܐ ܥܘܕܪܢܐ ܥܠ ܫܬܐܣܬܐ ܕܛܟܣܐ ܡܘܚܕܪܝܐ ܚܕܬܐ ܘܫܘܬܦܝ ܫܠܝܛܘܝܬ̈ܐ ܓܘ ܗܕܐ ܦܣܘܥܝܬ̈ܐ ܡܩܝܡܬܐ ܕܚܡܝܬܐ، ܦܪܣܬܐ ܕܩܢܘܢ̈ܐ ܢܛܪܬܐ ܒܪܢܫܐ ܥܠ ܡܥܠܐ ܟܝܢܝܐ، ܠܙܡ ܡܥܠܢ ܐܚܢܢ ܟܝܢܝܐ ܢܛܪܚ ܠܗ، ܠܐ ܡܚܪܒܚ ܠܗ، ܫܝܬܐ ܩܐ ܫܝܬܐ ܩܨܐ ܐܝܠܢ̈ܐ، ܘܝܝܬ̈ܐ ܒܢܩܨܝ، ܒܪܢܫܐ ܫܝ ܒܢܩܨ، ܟܠܗ ܬܥܒܕܝ ܡܘܚܕܕܐ ܘܦܠܚܝ ܡܘܚܕܕܐ ܓܘ ܛܟܣܐ ܡܚܕܘܪܝܐ، ܩܠܠܬܐ ܕܡܦܠܚܬܐ ܡܥܠܐ ܟܝܢܝܐ ܫܝ، ܬܢܝܬܐ ܨܢܥܬܝܗܝ، ܠܐ ܪܦܝܬܝܗܝ ܓܘ ܡܚܕܘܪܐ. ܬܢܝܬܐ ܝܢܐ ܬܢܝܬ̈ܐ ܕܬܢܝ ܠܢ ܗܕܝܐ. ܦܣܘܩܐ ܬܪܝ، ܡܐܟ ܕܐܡܝܪܝ ܕܐܟܝ ܚܝܠܘܬܢ.